ܐܚܘܢܘܢ̈ܐ، ܟܒܥܝܢ ܐܕܡܝܢܢ ܚܘܫܡܢܬܐ ܥܠ ܐܘ ܝܘܡܐ ܚܪܝܐ ܕܡܪܢ ܝܫܘܥ ܡܫܝܚܐ ܥܡ ܬܠܡܝ̈ܕܝܗ، ܕܥܐܫ ܥܡܝܗ ܬܠܬ ܐܫܢ̈ܐ، ܘܐܝܢܐ ܒܡܕܐ ܕܬܠܬ ܐܫܢܢܝ ܗܘܢ ܟܘܕ ܐܚܘܢܘܢ̈ܐ ܥܡܗ. ܐܚܘܢܘܢ̈ܐ ܒܗܝܡܢܘܬܐ، ܐܚܘܢܘܢ̈ܐ ܒܚܝ̈ܐ ܕܬܠܬ ܐܫܢ̈ܐ، ܐܚܘܢܘܢ̈ܐ ܒܐܢܫܘܬܐ، ܐܚܘܢܘܢ̈ܐ ܒܚܘܒܐ، ܐܚܘܢܘܢ̈ܐ ܒܛܒܘܬܐ. ܕܡܪܢ ܝܫܘܥ ܡܫܝܚܐ ܡܠܐ ܠܗ ܙܘܩܐ ܚܕܪ ܠܢ ܕܘܟܬܐ ܕܟܠܝܢܐ ܡܘܟܠܐ ܥܡ ܚܕ̈ܕܐ ܐܘ ܝܘܡܐ ܚܪܝܐ، ܘܒܬܪ ܟܐܢܐ ܡܘܟܠܢܐ ܗܘ ܟܚܙܝܢܐ ܚܕ̈ܕܐ ܗܠ ܐܘ ܝܘܡܐ ܕܩܝܡܬܐ ܒܡܠܟܘܬܐ ܕܐܘ ܒܒܝ ܕܝ ܒܫܡܝܐ. ܐܬܠܡܝ̈ܕܐ ܐܕܢ ܓܡܚܐ ܕܠܡ ܟܬܫ ܡܙܕܟܝܐ ܕܝ ܥܠܝܬܐ، ܕܝ ܡܥܢܐ ܕܝ ܥܠܝܬܐ، ܒܝܬܐ ܬܪܬ ܗܘܐ 2 ܣܥܬ̈ܐ. ܝܬܝ ܗܘܝ ܬܡܐ ܚܕܪܗ ܡܘܟܠܐ، ܘܡܪܢ ܝܫܘܥ ܡܫܝܚܐ ܡܠܐ ܠܗ ܐܟܘܠܘ ܗܢܐ ܐܘ ܡܘܟܠܢܐ ܟܬܝܐ ܐܘ ܦܓܪܝ ܕܝ ܘܕܡܝ ܕܝ. ܐܚܘܢܘܢ̈ܐ، ܐܘ ܚܒܪܢܐ ܕܡܪܢ ܝܫܘܥ ܡܫܝܚܐ ܕܡܠܗ ܠܬܠܡܝ̈ܕܐ، ܓܠܒܐ ܡܢܟܘ ܫܡܝܥܘܬ ܠܗ، ܘܢܫ̈ܐ ܡܢܟܘ ܒܠܟܐ ܕܐ ܫܡܝܥ ܠܗ، ܗܢܝ ܕܟܬܢܐ ܒܘ ܥܘܡܪܐ ܢܥܝܡܐ، ܕܟܬܢܐ ܚܬܐ ܕܟܬܠ ܒܚܝ̈ܐ ܕܘܝܠܦܢܐ، ܚܬܐ ܟܐ ܫܡܥܝ ܠܗ، ܒܣ ܗܢܝ ܗܪ ܒܐ ܫܡܝܥܝ ܠܗ ܓܠܒܐ ܟܘܪܐ، ܐܢܘ ܓܠܒܐ ܡܢܟܘ ܟܘܬܘܬܘ ܠܝ ܥܕܬܐ ܓܠܒܐ ܐܠܗܐ ܡܒܪܟ ܥܠܝܟܘ، ܘܒܪܝܡܐ ܐܝܫܬܐ ܥܠܝܟܘ، ܘܥܘܡܪܐ ܝܪܝܟܐ ܐܠܟܘ، ܘܫܡܝܥܘܬܘ ܐܝ ܫܒܬܬܐ ܕܘ ܚܫܐ، ܘܝܘܡܐ ܚܪܝܐ ܕܡܪܢ ܝܫܘܥ ܡܫܝܚܐ. ܕܚܝܠܗ ܒܝ ܥܠܝܬܐ ܥܡ ܬܠܡܝ̈ܕܐ، ܕܡܠܐ ܠܗ ܗܢܐ ܐܘ ܦܓܪܝ ܕܝ ܘܕܡܝ ܕܝ. ܐܚܢܢ ܟܬܘܪܝܢܐ ܒܝ ܩܨܬܐ ܡܒܠܫܝܢܐ ܒܚܝ̈ܐ ܕܝ ܚܒܪܘܬܐ. ܐܚܘܢܘܢ̈ܐ، ܡܩܐ ܙܚܡܐ ܝܐ ܐܝܢܐ ܩܐ ܚܕ ܕܗܘܐ ܥܡ 12 ܐܚܘܢܘܢ̈ܐ ܘܕܐܟܠ ܘܕܐܡܪ ܐܢܐ ܩܐ ܓܡܘܝܬܢܐ، ܓܡܘܝܬܢܐ ܫܢ ܚܛܪ ܕܬܟܘ، ܘܓܕ ܩܘܝܡܢܐ ܫܢ ܚܛܪ ܕܬܟܘ. ܓܘ ܡܟܣܘܝܡܢܐ ܐܘ ܨܒܝܢܐ ܕܒܒܝ ܒܫܡܝܐ، ܘܓܕ ܡܛܝܢܐ ܐܝܫܬܐ ܓܠܝܐ ܕܡ ܒܝܗ ܟܠܗ ܠܝ ܕܘܟܬܐ، ܘܓܕ ܡܚܠܨܢܢܟܘ ܒܝ ܚܛܝܬܐ ܕܘ ܫܝܕܐ. ܐܝܢܐ ܩܕ ܚܝܠܝܢܐ ܗܘܟܐ ܥܡܘܩܐ ܒܝ ܚܒܪܘܬܬܐ ܕܡܫܝܚܐ ܐܠܢ ܐܚܘܢܘܢ̈ܐ. ܘܐܝܢܐ ܩܕ ܡܠܐ ܠܗ ܠܬܠܡܝ̈ܕܐ، ܗܢܐ ܐܘ ܡܘܟܠܝ ܕܝ ܐܘ ܚܪܝܐ ܥܡܝܟܘ. ܡܬܦܟܪ ܐܝ ܣܥܝܐ ܡܩܐ ܙܚܡܐ ܝܐ. ܢܩܬ ܚܕ ܟܐ ܐܠܗ ܥܒܪܐ، ܟܐ ܐܙܠܐ ܠܐܡܪܝܟܐ، ܟܐ ܐܙܠܐ ܒܘ ܣܡܣܬܪ. ܐܝܢܐ ܩܕ ܟܐ ܐܟܠ ܒܘ ܙܢܝܒܐ، ܟܐ ܐܙܠܐ ܕܘܟܬܐ ܪܚܩܬܐ، ܐܘ ܠܝ ܥܣܟܪܝܐ. ܘܐܝܢܐ ܩܐ ܐܝ ܚܫܒܬܐ ܚܪܝܬܐ ܕܟܐ ܐܟܠܐ ܒܘ ܒܝܬܐ، ܐܝ ܝܡܐ ܘܒܒܐ، ܐܢܐ ܐܚܘܢܘܢܝܗ، ܟܡ ܚܠܩܝ ܕܡܥ̈ܐ ܒܥܝܢܝܗ، ܘܟܘܢ ܚܙܝܢܘܝܐ، ܟܡ ܝܘܐ ܒܪܝܕܐ ܓܙܝ ܕܘܟܬܐ ܪܚܩܬܐ، ܘܙܒܢܐ ܝܪܝܟܐ ܠܐ ܟܚܙܝܢܐ ܠܗ. ܒܣ ܗܪܟܐ ܡܪܢ ܝܫܘܥ ܡܫܝܚܐ ܕܟܬܘܐ ܐܘ ܚܠܘܩܐ ܕܟܠ ܡܢܕܝ، ܐܙܠܐ ܠܘ ܩܒܪܐ ܗܘܐ. ܠܐ ܬܘܐ ܐܙܠܐ ܒܘ ܐܙܢ ܕܘܟܬܐ ܡܢܕܝ. ܐܙܠܐ ܠܘ ܩܒܪܐ ܗܘܐ، ܕܡܝܬܨܥܪ ܫܢ ܚܛܪ ܕܝܕܢ، ܕܡܝܕܓܠ ܫܢ ܚܛܪ ܕܝܕܢ، ܕܡܬܗܡ ܗܝ ܒܪܝܐ ܫܢ ܚܛܪ ܕܝܕܢ. ܡܬܦܟܪܝܢܐ ܒܝ ܚܘܒܬܐ ܕܝܕܗ ܐܠܢ ܡܩܐ ܪܒܬܐ ܗܘܐ. ܐܝ ܚܘܒܬܐ ܫܢ ܡܢ ܣܝܡܐ ܠܗ ܗܘܟܐ، ܝܐ ܐܢܐ ܐܚܘܢܘܢܝ ܕܝ، ܐܡ ܗܝܡܢ̈ܐ ܐܢܐ ܒܢܝ̈ ܕܝ ܥܕܬܐ ܬܪܝܝܬܐ. ܣܝܡܐ ܠܗ ܟܠܗ ܣܪܬܐ ܐܠܢ، ܐܚܢܢ ܗܘܟܐ ܣܝܡܝܢܐ ܠܚܕ̈ܕܐ. ܐܝܫܝܕܘ، ܕܡܩܛܝܢܐ ܐܚܢܐ ܚܕ̈ܕܐ ܡܚܛܝܘ̈ܬܐ. ܡܚܘܐ ܠܢܐ ܠܝ ܡܟܝܟܘܬܘ، ܫܒܘܝ ܕܗܘܝܢܐ ܐܚܢܐ ܗܘܟܐ ܡܟܝܟ̈ܐ ܥܡ ܚܕ̈ܕܐ. ܟܕܡ ܠܗ ܐܗܐ ܬܠܡܝܕܐ ܕܚܒܪܘܬܘ ܘܐܚܘܢܘܬܘ، ܫܒܘܝ ܗܘܟܐ ܕܗܘܝܢܐ ܐܚܢܐ ܚܒܪ̈ܘܢܐ ܘܐܚܘܢܘ̈ܢܐ ܛܒ̈ܐ ܥܡ ܚܕ̈ܕܐ. ܡܫܩ ܠܗ ܪܓܠܗ ܕܐܗܐ ܬܠܡܝܕܐ، ܡܚܘܐ ܠܗ ܠܢ ܐܘ ܝܠܦܘܢܘ ܕܝ ܛܝܥܐ، ܘܐܘ ܢܚܘܬܘ ܕܐܘ ܐܠܗܘ ܕܐܝܬ ܝܘ غلبة ܥܠܘܝܘ ܕܗܘܟܐ ܡܢܚܬ ܠܗ ܪܘܚܗ ܠܘ ܪܓܠܗ ܕܘ إنسان. ܕܐܚܢܐ حتى ܢܩܐ ܕܡܝܕܝܢܐ ܠܘ ܡܫܩܝܢܐ ܪܓܠܗ ܕܘ إنسان، ܕܘ ܐܚܘܢܝܕܢ، ܕܡܝܕܝܢܐ ܫܩܠܗ ܒܘ ܒܝܬܘ، ܡܚܬܝܢܐ ܠܗ ܩܡ ܪܓܠܗ ܕܡܝܢܐ ܡܕܪܫܐ ܫܩܠܝܕܘܟ، ܟܚܙܝܢܐ ܠܗ عيبܘ، ܕܡܝܢܐ ܐܝܕܪ ܘܝܐܘ ܡܕܢܝ ܫܩܠܗ ܕܘ إنسانܢܘ. ܟܘ ܡܬܦܟܪܝܢܐ ܐܢܐ ܒܝ فلسفة ܕܡܪܢ ܝܫܘܥ ܡܫܝܚܐ ܡܚܘܐ ܠܗ ܠܢ ܝܘ ܒܝ ܝܪܘ ܥܓܒܐ. ܟܘ ܡܬܦܟܪܝܢܐ ܒܬܠܬ ܫܢܢܝ ܕܘ ܝܠܦܘܢܘ ܛܘܒܢܘ ܕܡܘܠܦ ܠܗ ܐܗܐ ܬܠܡܝܕܐ. ܟܘ ܡܬܦܟܪܝܢܐ ܒܘ ܡܘܟܠܢܘ ܕܝ ܚܫܡܬܬܐ ܕܣܡ ܠܗ، ܡܢ ܠܗ ܗܢܘ ܗܘ ܕܡܝܕܝ ܐܘ ܦܓܪܝ ܕܝܘ. ܟܘ ܡܬܦܟܪܝܢܐ ܒܘ ܬܫܝܩܘ ܕܪܓܠܘܬܢܝ ܕܡܫܩ ܠܗ. ܘܫܡܥܢ ܣܝܡܝ ܠܗ. ܣܝܡܝ ܠܗ ܕܡܚܬ ܥܡܝܢܐ ܘܒܝܢܘܬܝܢܐ ܝܠܦܘܢܘ غلبة ܛܘ. ܝܠܦܘܢܘ ܕܚܘܠܩ ܫܝܢܘ ܒܝܢܘܬܝܢܐ. ܝܠܦܘܢܘ ܕܚܘܠܩ ܫܠܘܡܘ ܒܝܢܘܬܝܢܐ. ܝܠܦܘܢܘ ܕܚܘܠܩ ܚܘܒܘ ܒܝܢܘܬܝܢܐ. ܝܠܦܘܢܘ ܕܚܘܠܩ ܫܪܘܪܘ ܒܝܢܘܬܝܢܐ. ܘܝܠܦܘܢܘ ܕܚܘܠܩ ܗܝܡܢܘܬܘ ܒܝܢܘܬܝܢܐ. ܝܠܦܘܢܘ ܕܚܘܠܩ ܪ̈ܚܡܐ ܒܝܢܘܬܝܢܐ. ܝܠܦܘܢܘ ܕܣܘܝܡ ܠܢ إنسان ܕܒعقل. ܘܝܠܦܘܢܘ ܕܗܘܝܢܐ ܚܠܘܩܐ ܕܥܡܠ̈ܐ ܛܘܒ̈ܐ. ܕܗܘܐ ܠܢ ܐܘ ܥܡܠܝܕܢ ܛܘܒܘ. ܕܡܒܪܟܝܢܐ ܡܘ ܒܒܝܕܢ ܕܝ ܫܡܝܘ، ܕܡܘܛܝܢܐ ܕܝ وصية ܕܡܪܢ ܝܫܘܥ ܡܫܝܚܐ ܠܝ ܕܘܟܬܘ، إنه ܐܝ ܨܠܒܝܐ ܣܝܡܘ ܠܗ ܩܘܡܝܢܐ، ܕܠܘ ܛܘܪܝܢܐ ܙܝܘ ܒܘ ܚܠܝܘ،